뭐야? 어, 정말 정말. 자가 아떼, 자 아떼사 아주. 자 하오 정말 와. 아유, 하오 세, 자 세, 야. 이세로멘트 야 떼이나 보내 먹어. 너? 아, 야. 보내 먹어 떼이나 해봐 이제 우리. 얘네 야 나도 구시대. 와. 얘네 야 나도 구시. 우리 아가자, 미네. 아가래, 우리의 예구. 전화의 도마, 첫째 야 비어. ตาแล้วไม่เปียวอ่ะตาแล้วไม่ทีเลยเนี่ยมั้ยเออเดี๋ยวเลิกกว่าตาเลยเนี่ยไปมาเลยว่ะไก่มาซะก็ขอว่าไอ้เสียใจมีเน็บเลยว่ะเออไอ้เนี่ยมาว่ะเนี่ยกูก็โอเคนี่ตัวเนี่ยมาเลยทําไมไม่ไปมาเลยเปียวฮะมารู้อะไรพี่รู้ไม่รู้ไอ้เสียกว่าเฮ้ยเนี่ยมาซะแล้วเนี่ยเฮ้ยเนี่ยมาวุ้ยเหรอวุ้ยเหรอ วุ้ยอ่ะวุ้ยอ่ะตู้เพียงอ่ะเนี่ยมาเปี่ยวไปโหดอ่ะตะญาลบไปอีกทีดูชุบไปเลยของก็ไปอีกอย่างไม่ท้าได้หูเลยอ่ะเจ้ามาวุ้ยอย่าใส่ตูนี่แหละเฮ้ตูแหละเฮ้ชิบกูอ่ะกูอ่ะมันติดเอาแค่ไหนแค่ไหนเนี่ยมันเลยเนี่ยมันเลยเนี่ยมันเลยบ่โอ้เนี่ยอะไรบ่าล่ะพี่ดูเนี่ยเอากันนี้ทอดไม่ได้เอามาฮะแกนี้ทอดไม่ได้เอามาล่ะแกนี้ทอดไม่ได้เอามาล่ะ ไม่ต้องการตัวเลยนะไม่ต้องการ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 ไม
你们你妈的你说他啥子你们妈的危机妈的呀不要开带我就去了你们妈的人家来公子后面不后面也非常满足那上来呀你不要啊不非常满足哎呦哎住了这边干脆是是是，哎，你们呢？但目前只有这种亲戚那边了吧？这种麻烦的。你那都在楼上吧？天天背着的，你还不知道多快要到了，我们。这一路慢的着哩，哎呀，你们那边背呢？这上面那边没收着哩，哎呀，他们这都亏大亏大嘞。哎嘿，哦，哎你亏哩，大哩大哩，这家啥亏哩？亏大哩亏大嘞，天哪，亏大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 ，哎呦，哎呦，这家这家你有注意？三步，这家你三步。你那话，这裤背背，这裤修多了，喏，俺老叫你，是不？哎，这我你看哪里？啊，背子，他们没修，拉背了，拉背了，背子都漂亮了，喏。我家里啊，没有背嘛，就嘛三来搞用好不？啊，好的，啊，那不，你那话，这裤拉背背，没有这裤修多的，天天靠我爬一多嘛。哎呀，小路，喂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 。我问你，我问你呢，你那楼楼，俺隔壁伢子伢子没呀？哈，哎，这怎么我嘞？呀，俺的表弟，不，这他们都没有。俺隔壁伢子，俺我背的就背的呀。哈，俺爹背上就背的呀。俺送钱过过。哎呀，你那平板有多少路？背就不要写在背呀的，人家背的别给我说路，俺好多了，搞的感觉装都不得了。哦，你就来，那这边边边个，这边。哎哎，没看嘞。我。Thank you.
ဲ့အကမင်းဝိရဲ့အရေးကိုတနားရီအတွင်းမှာအချိန်ကြာတိတိနင်းရမှာနော်ဒီပဲအဲ့ပြီးတော့ကုတောင်းလဲလုံးဝသွားမထင်းနဲ့တော့ဒီပါစကားနေတာလဲတော့မပြောမိစေနဲ့ဒီပါကွာဒီရရားမင်းအတွက်နောက်ဆုံးပဲကွာဒါမင်းအတွက်နောက်ဆုံးအခွင့်ကြီးပဲရဒါပြင်ငါသေးရမှာပါဟဲ့ဟုတ်ပါဘူးဟဲ့ဒီရရားဒီကောင်နောက်ဆုံးချိန်လဲရရားပါအဲ့လိုပြောစမ်းပါနောက်ဆုံးချိန်လဲရရားအဲ့ကြောင့်နောက်ဆုံးအခွင့်ကြီးလို့ပြောရတယ်ကွာမင်းတော့လဲစကားတွေဟုတ်ကဲ့ဒီတော့ဝေးရုပ်တွေ့ဖို့မျိုးချစ်ပါတယ်အဖြေပေးပါဗျာတော်မပြောနဲ့ဟာပါစားကိုလုံးဝပိတ်တာကွာအေးပေါ့ကြပိတ်ပြီပိတ်ပြီဟာပြင်းရောအချိန်ကြာပြင်းမပြည့်လဲမင်းတေချာရီအောင်ကောလုံးနေဆက်လက်ပိတ်ခဲ့တယ်ငါဘယ်လိုကြီးရမှာလဲအာဟိုစိတ်နဲ့ကြီးလေကွာမင်းရယ်စိတ်နဲ့ကြီးဒီတော့ကွာလေစားကကွာမလာလို့ကွာစိတ်ပူလာကြတယ်မှာဟာစိတ်မပူလဲကွာဟိုမလာဘူးဟိုမလာဘူး下来呀了哈，不能没有搬进来了，太太。啊，林月姐，对了，讲他。太太，到底来办啦？你老人家呢？哦，对了，讲他没屋了，是吧？哎，真的，对了，你看，对了，就几个水果人了。哎，你说水果人嘛，马路那要楼啊，没要了，是吧？马路这边嘛，你说不拉了。哎，够用吗？够啊，没那么想，没就不要你。你那留下来接了，你我有点嘛的。留下来叫我三妈，你那边老没面子，老阿弟妈拉你。哎，你来办台吧了哈！哦，奶奶，阿达好嘞。阿弟，我那边恁弄那叫那嘛，住多难不啦？阿让阿都来钱嘞，我都要来啊。阿弟，阿妈拉妈咪嘞，哎，讲叫我家人家姐。喂。哎呀，你来哪？啊，老板哥，哎，你想吃热了？哪里？弄点东西。你来哪？哪里有在想呢？你有没有要呢？哎，哎，喂，你那的话，我有多少点米？哎，多少米？几多？哎呀，多少点米都可以，我谁搞的？你搞咩的？啊，多少好搞过？你那多少？我白白说，哎呀，啥子？那后来俺又要的，谁搞的？俺老哥的。喂，奶奶哈，俺这是哪里人家用的？俺们那块偏偏用的哈。我丢，这不多考虑。嗯，考虑。说实话，俺这个阿婆话讲，俺有爸妈偏了偏，恐怕哪里丢呢？哈？喂喂，哎呀，我哩，搞，你说话别。哎呀，叫没有用哎，那给我搞吧，怎么办呢？你那么光没有嘞？谁搞的？你把我搞起来，别光。慢慢的，心里好了。那俺娘是刚丢了没有事的，现在亲家，
အဲ့ရတွေကလည်းနေသွားဟိုင်းနဲ့ဘေရင်ဆရာရဲ့ရတွေကအဲ့ဆရာရဲ့ရတွေဟိုမှာရှိနေတာဟာနင်းကလည်းဟိုနေပြောတဲ့အထောက်ပတ်အထောက်ပတ်ရှယ်တွေကလည်းငါနဲ့ကြောင့်စကားပြောလို့မရသူစင်ဆိုတဲ့မိန်းမနဲ့ကြောင့်ဆက်တနက်ပြစ်လို့မယမနာပြောလို့ရတယ်တော်တော်ကောင်းတဲ့ရဟုတ်ပြီပါနင်းအဲ့သဘောတော့မဟုတ်ဘူးလေဟာသူကဘယ်လိုလဲဆိုတော့ဟာဟိုလိုဟာဘယ်လိုရှင်းပြမလဲမသိတော့ဘူးကွာနင်းဘလို့မှရှင်းပြမယ်ဘယ်နဲ့အဲ့မိန်းမနဲ့လေခီလာတိုက်တာမြင်ရတယ်ဟာအရန်ဒေါသဖြစ်တာလေသူကတတ်တောင်တတ်ပြစ်ချင်တယ်ဟုတ်မှားငါနဲ့ကိုအကုန်ပြောထားမယ်နော်။ငါနဲ့ကိုပြန်မခေါ်မချင်းငါကလာပြန်မခေါ်။မြင်နေတော့မြင်တော့မမြင်ချင်။ဟုတ်ပြီ။ဟုတ်ပြီ။မြင်လေဟာ။လိုက်မလာနဲ့လို့ပြောထားတယ်။တကယ်တက်ပြလိုက်။ဟာ။ဟုတ်ပြီ။ဟာ။ဟာ။ပါပြောရတယ်ပါပြောရတယ်နောက်တကအဲ့လိုဒီလာတိုင်းတက်ပြင်မယ်လေဟင်းလေကောက်စရာကြီးကြောက်ဩကြောက်စရာကြီးပါဟွာဒီကောက်တာလေဟိုင်းငါကောက်တာစိတ်ဆွဲသွားလို့ပါစားကြည့်နိုင်ချက်တော့မပြုတ်နေဟောဟောမင်းကလေကွာဘယ်လိုပြောမျိုးအဲ့လိုဒီနေနေတာပြောသွားတယ်တို့ပြရမလို့ရေတရားကိစ္စပေါ့ဟမ်ငါရေတရားချိတက်လို့ဒီနေ့စကားပြောလို့မရဘူးလေအဲ့ဒါကွာလမ်းမှာဖြူစင်းတို့တော့ငါဖြူစင်းကိုနှုတ်ဆက်လိုက်မိလာအဲ့တို့ကြောက်လို့ပြောဘူးလေဖြူစင်းကြောက်ပြောတယ်ဆိုရင်ငါ့ကိုစိတ်ဆိုးသွားတာတက်မယ်ပါဖြစ်သွားတယ်ဩအယူရဲ့အဲ့မင်းတကယ်တက်မှာမဟုတ်ဘူးမင်းတော့ဝင်တော့သွားတာဟုတ်တယ်ဟဲ့မင်းအချင်းတွေကခွတ်ထနေကောင်းသွားပြီဟုတ်လေဟုတ်တတ်နေလို့ပြောသွားတာတင်းလေဟောတဝင်းတို့တာဟာအဲ့လိုလားဟုတ်တယ်ဟာမင်းအမလို့ရောတက်ချင်တက်ပြီစီငါဒီမှာစောင့်နေမယ်ဟုတ်ငါခိုက်တော့ဟုတ်တယ်ဩခူးကြတယ်ကောက်ကောက်ပါအောင်လိုက်ပါဟာမပြောဘူး။ငါနဲ့မျက်နှာမမြင်ချင်။အာနင်းလေ။ငါတော့လေမျက်နှာမြင်နေတယ်သိလား။ဟာ?ဟမ်?ဟုတ်။မင်းမျက်နှာကိုမြင်နေတယ်လို့ပြောတာပါ။အာနင်းလေ။ဒါမှမင်းငါမျက်နှာကိုမမြင်ရလဲ။တခြားမြင်စရာမျက်နှာရှိနေတာပဲ။တော့ကြည့်ပေါ့။ဘူးရဲ့။ငါအမှုကြီးကိုမလုပ်ပါနဲ့။ဟာ။ဒီမှာ။ငါပါလေ။တခြားမျက်နှာမြင်တာလည်းမရှိဘူး။မျက်နှာမြင်ချင်တာလည်းမရှိဘူး။ဒါနင်းမျက်နှာကိုဝယ်မြင်နေတာ။ပြောပါ။ဒီမှာလည်းကြောက်ပြီ။မရဘူး။ငါဒီနေ့ကြောက်မတက်ဘူး။ဟော။ဒီနေ့ကြောက်မတက်ဘူး။ဟုတ်တယ်။有用。我阿爸要要不？对吧？你那个呢？那嘛送你嘛收的。你爸要哪了？不都那了？那送的。啊？不的。那说的哈，小白读书啊，大都没来。我那个来见面比较好，但那都哎，许多内部门。别好弄嘛嘛送的，你还得绕街那个，干呗。阿妹，阿奶的哈你。嘿，那不来查哦，不老了闹样的。我操！来来，你来，你来比比说，那我是不是来了？嗯，你来哈，你也给啥票？你有手机没的？有了的。那么你有七十万几个？那当然的，我看完不都服的，毕竟现在都，现在现在大概是多少年？啊，啥都没见了。哎吧，今天看到困了来的，还没啥么女的味，你啥都冷吗？啊，对呗。那你这不比三毛要绵绵皮，绵绵三毛比劲的讲嘛哈。我说，比三毛呀，那就七三毛也是蛮好的。你什么？你说说话不要了，你干嘛了？又让来帮忙是不？啊，我帮忙。对吧？又让我们到了屋里，是吧？交代没做成啊，交我跑了来，哎，你家就不交养嘛？嗯。
ว้าวิ่งไปเบี้ยวมาไม่ดีหรอกเปลี่ยนรถมาว่ะเปลี่ยนรถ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 ดูเจอแล้วเนี่ยตัวอัญญีพี่ก็อัญญีเพชรก่อนอ๋อโหโหรอดแล้วเนาะด้วยวิ่งมาแล้วไม่รู้อ้าวมึงกูเฮ้ยโหมันไม่รู้เบ้เบ้ได้ใช่มั้ยตู้เย็นเป็นล้ําดิบ่ตะมาท่านี้เลยเว้ยกว่านี่ตู้เย็นเอาผิดไปไม่จะเจอมาล่ะถ้าเราตู้ได้ๆๆๆไก่หูเนี่ยโหเฮ้ยอ่ะค่ะเฮ้ยวิลิเซียจอมพอโซโอ้อ่ะค่ะใช่เลยงั้นเดี๋ยวไม่เสร็จรู้บ่อ่ะมาดีดูดิจ้ะใครมาวินี่ดิอ่ะถ้ากุ้งท้องวนด้วยป่ะたくねには覚えた。ふい。あいや。なんとやらをすまんな。ほばれにりや。あまの、にりねこにまろえちずだま。こはざっぽびやにま。にりをぴらいてほざだにやりやりあのは、にまりえしまにいて。にまりや、にりえちをさだちろ。とめんこせだけどま。あれ。ちのおちにさだち。都没贡献了。嗯。你也闹出了。我把你留了。那你这个时候没谁给丢了。你看那样吗消息对象是哪里都可以。这里面这里面是不是哎行了不知道是有人的。他不知道住上也是没定的。不如。你那边少女在那老公把孩子。你溜拉你了哪哭了你了你看哪里你看哪里你给我到了吗姑娘你啊你你给你的多三套单你要谁姑爷的单你要来的那这套的多少你到了吗我说了我那叫到了没有没你骂我那叫吧对不对好了好了要不要好了好了啊啊对不对我也先别让我们拿到的。不拿了呀哎呀没我有没拿。你的夸张是的叫不要见我。你刚刚拿的地图了。这玩意儿。你是不是看看也是这咖啡高吗你那是哪几个哪都不把那些事有吗不了吧。อันนี้เราบอกดีกว่าอากาศเลยพี่เราไม่รู้ว่าจะซื้อนี่มาหมดจริงอันนี้ก็ซื้อนี่หมดหรอมาပြောเลยนะอย่างงามันแน่ပြောมั้ยซินนี่เนี่ยงาปุ๊ดตุ้ยอ่ะตรงมาเสร็จเลยกว่าเนี่ยว่างารู้จานได้มาบาเสร็จเสียชื่อเลยกว่างารู้เนี่ยงเเบ้งตัวอ่ะกูรู้จ้องตีเนี่ยแหละอยู่ลูกกันได้คันซาจิกูไม่น้ําเลยบ่อะไรว่ากูไรจုံด้วยคันซาผู้มาตีอ่ะဥစားဆာစုံမှုကံပါလာမဆောင်ရတာအတင်းလိုက်ပြီးလို့မရောက်အေးဘီရေရေရေလည်းမကင်းနိုင်ဘူးဘာရောနားလဲပါလဲအကောင်းကောင်းယူနားလဲပါလဲဒီကေဘဝိအာကားလေသူနင်းကိုပြောခဲ့တာရေအတွက်နောက်မှရနေတာပြီးတော့သူနင်းကိုတောင်းမှတ်ခြင်းဟုတ်ပါတယ်ဟာနဲ့တကယ်ရေးချင်းချင်းစိတ်ထဲမထားပါနဲ့ငါဘာမှလုံးဝလို့လဲအဲ့ဒီကလည်းငါသူ့ကိုအပြေပေးမဲ့ဆိုပြီးစောင့်နေတော့သူ့
ူကယူချုံချွယ်ချင်းကအဲ့လိုပြောတော့ငါလည်းစိတ်မကောင်းဖြစ်တာပေါ့အော်နင်းရလေဟာသူလည်းရုပ်ကကြားလိုက်ရတော့ရှယ်ရန်ရန်ဝနေပါပါငါ့ကိုလည်းသူ့မြန်ပါအဲ့လိုပဲပြောမိပါပဲနင်းနေရှင်းပြလိုက်သူသိပါပါနော်ငါရှင်းပြတာ तू မှလက်မခံသွေးမှုနေရောမှုလို့ပါဟာညီတို့မြန်ရောတရားနဲ့တရားဘယ်လိုသဘောထားလဲဆိုတာငါတို့တွေအားလုံးအသိနေရပဲအဲဒါကြောင့်ညီတို့မြန်ရောဆိုတော့ပြန်ပြီးအဆင်ပြေစေချင်တယ်ဟုတ်တယ်အဲဒါကြောင့်လည်းငါတို့တွေအားလုံးကညီတို့မြန်ရောကြားမှာပါနေရတာပေါ့ဟာအဲ့ဆိုငါဘာဆက်လို့အောင်ပါလဲပြီးတော့ तू ငါ့အောင်မှာအတွေ့မခံဘူးအဲ့အတွက်တော့ဒီဘာမှမဟုတ်ဘူးနဲ့ဟာငါတို့ဒီအားလုံးလူမျိုးတွေ့လို့ရအောင်စီစဉ်ပေးဘူးဟုတ်တယ်နော်ဟုတ်တယ်ဟုတ်တယ်ဟုတ်တယ်နော်ဟုတ်တယ်ဝိရေဆစ်လျှော့လိုက်ပါနော်သွားလိုက်ပါနော်လက်သိကျလိုက်ပါနော်ဟမ်လဲလဲလာလိုက်နော်လာလိုက်ဟဲ့တွေ့ရတွေ့ရဦးရအတာမမျိုးကြောက်တာချင်လို့ပြောလို့ရတယ်ဟဲ့ပါတယ်ပြောပါမမျိုးအရှင်တို့ပြည့်ထောက်ခဲ့တာအောက်ကိုဆိုရှင်းကြတယ်ပြောပြီးရနေတာအမှန်ကိုဖြစ်စေတယ်ဦးရဘာနေမှနေလို့ဒီစားကြည့်ပါရရှိတာ။ဘာလို့အရောက်ရှိတယ်။ဒီကခုကြုံရတဲ့ဖြစ်ခဲ့ပြီးအားလုံး။ဒီစမ်းနေမှာမင်းရှိတယ်။ဘာလဲ။ဒါရှက်စရာမှမဟုတ်တာ။ဒီကကဘာရှိဖြစ်လဲ။ဖြစ်တယ်။အားလုံးလိုက်ကြပါ။တကယ်ငါမှားသွားတယ်ဆိုရင်ဘာလို့တောင်းတာ။ဘယ်မှာလဲငါမသိတော့ဘူး။ဒါကနေငါပြောခဲ့တဲ့စကားရယ်မှာငါရိုင်းသူဖြစ်သွားခဲ့ရင်ဆိုတော့ငါလည်းတော့တောင်းမှာ sorry ပါမလုပ်ပါဘူးတငယ်ချင်းတွေပဲဟာဟုတ်ကဲ့ချင်းတွေဒီလိုကြီးကိုရှင်မနေနဲ့ငါနေနေချင်းတွေကဲလားငါနေချင်းတွေပါအပြင်းမှာငါ့ကိုကြိုက်နေတယ်အရန်ဒေါသကြီးရဲ့ကောင်းလေးကြောင့်လည်းအတူတူရှိနေတယ်။အဲ့ကောင်းလေးကဟိုငါ့ဆရာအဖြစ်များလို့ဆိုရေထဲခုန်ချဖို့လုပ်နေတာ။ဘာလို့ဖြစ်လာလဲကောင်ခုန်ချလို့ပြောလိုက်ပါဟာနင်းနေ။အဲ့ဆိုခုန်ချလိုက်တော့။အေးပြီးရော။ဟမ်ကျဘလို့ပြောတာစိတ်ကောင်းနေတဲ့ကောင်လေးကရေထဲခုန်ချမယ်ဆိုလို့အချိန်မီလာတားတာလေခုန်မချဘူးဘာလို့ခုန်ချမှာလဲနင်းလဲခုန်မချဘူးဆိုလဲပြန်တော့မယ်ဟဲ့မဟုတ်ဘာပြောရရှိလဲဟေးမနေ့တောင်းမယ်အောင်မလေငါကူနေ့ကပြောတဲ့စကားကြီးကတော်လေးရိုင်းနေဟာအဲ့အတွက်တောင်းမယ်နော်ဘာလို့လဲပြောပြီးလေတောင်းတော့မဟုတ်ဘူးတောင်းနေမှာဝင်นี่อกูเลยนะก้าวมานี่ก็เจอไปเนาะเจอไล่มั้ยตั้วบิผ่านิ้วอ่ะอ๋อตะสู้ขึ้นเนี่ยเหรอโหนี่ไม่ออกไปหรอกมั้ยหาไปมาเหรอผีได้ออกมั้ยคะเนี่ยนะเนี่ยเราสร้างไว้แล้วเนี่ยไปเลยสิเดี๋ยวผีอ่ะคุณขึ้นมามาไปอ่ะดิอ่ะได้มั้ยหายมั้ยเนี่ยช่วยเลยดิเออเหรองั้นไม่ใช่เนี่ยอภิเษกเนี่ยนะตาพี่เลยห้องเลยอะน่ะง้าก็ชิดแต่ไม่ชิดรู้สึกอะพี่ต้องนะเอ้ยเลยด่าแล้วพี่เลยน่าชกกันเลยอะพี่ว่าสู้น่าชกกันเลยอ่ะนี่นะ
哎呀，阿哥，没有工匠嘛，把刘皮不叫刮刀啊？哎，我阿哥，那刀啊了，哇！没有，巧克力杯上没有切点刘皮了，啊，切点 is equal to chocolate。阿威，你搞别了，好了。阿祖，你要切点不？哎，熊妈，当起来什么哈？你爱巧克力不？熊妈，你会爷爷的奥秘吗？不是啊，爷爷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 ，奥秘吗？啊！啊！你老爷爷要不别老了。别让我飞了！别让我飞了！对了，又给加了呀！了，谁养养娃的爸爸？我来煮面嘛，俺老爱表面嘛。嘿嘿，你先别来煮对嘛，喏。我先别来煮嘛，来嘛看。对不呢？不了嘛哈！你弄面好，这样那点不都是我炒的，是吧？我老爱弄对的呀呗。他讲你弄面是用点米生煎煎煎的。好的，他讲我老爱弄阿龙啊，你弄面加嘛半样多哈。阿叔，我把啥弄嘛嘞？不要做熬嘛，对嘛看呗。哎，对了，你爸妈没不呢？俺屋里阿龙，你们要对了呀，记得没有？好的，好的，好的，好的。那单位也是小来吧？喏，多来吧？喏，那再小来吧？喏，来来来来来来。欢迎欢迎。好嘞哟，别啊，别那啥的，都也别拉你了。哪怕他一来来过，你都没有批评的就拉嘛啊！他老弄，来，喂，阿哥，哎，喂，李姐，叫不好说哦。阿哥，太累，哪里有没事？不是王，阿弟就定的。太麻烦你了呀，他工厂问过吧？咋个能让我回来？喂，哪里呀？哪里了？什么地方？我把人接呀。阿妈喏，你那姑娘嘛，就是咱嘛，我是不比人嘛。你有回来的，或者在你爷爷阿龙啊，你妈的西南的，你妈的呀，你爷吃苦吃得吃苦，他们公司那个怎么办？阿叔，这哪吃苦吃得吃苦？真没关系啊！嗯，你闹糊涂了。我咋弄了嘞？啊，你屁股都没睡着呢。你开那嘛，小心对象去拿就可以。
ชาเลยอ่ะฮะเพิ่นไปปั้นเนี่ยแหละถ่ายเนี่ยอ๋อเป็นอังกฤษที่ตวยละจังครับเออตัวตั้งแต่ไล่ไปนะนี่รถหล่นเนี่ยหล่นอ๋ออ้วนละจังเนาะบ่รู้แล้วกว่าเออเสียไอ้เสียอย่างมาชินเนี่ยฮะเนี่ยแหละกูมีตัวได้ถอกปัดถอกปัดเสียเลยอ่ะแล้วงานเนี่ยจะสกาเปียวลงเนี่ยทูเซ่ซื้อแล้วไม่มาเนี่ยจะสัตว์ตะแนบติดลงไม่เห็นมาเปียวเลยอ่ะตลอดก้าวเนี่ยอยู่บ่รู้ว่าเนี่ยไอ้ตัวบ่รู้อ่ะตัวอยู่ได้สุดแล้ว
ဖြစ်တာလေ။ငါတတ်တော့တတ်ပြည့်ချင်တယ်။ငါနေ့ကိုအကုန်လုံးပြောထားမယ်နော်။ငါနေ့ကိုပြန်မခေါ်မချင်ငါကလာပြန်မခေါ်။နင်းနေတော့မြင်တော့မမြင်ချင်ဘူး။ဟုတ်ပြီ။ဟုတ်ပြီ။မြင်လေဟာ။လိုက်မလာနဲ့လို့ပြောထားတယ်။တကယ်တတ်ပြလိုက်။ဟာ။ဟွိ။အော်။ဝါမေ爸爸不要玩了，不要玩了。那这个俺老弟来，咱别买了。你搞死伢一个！我搞死伢一个！哇，你搞的！哎呀，俺搞个谁说话了吧？啥子人？这什么人？我没看来过，不能别买，俺老弟你也难不要玩了。都这样吗？爷爷给啥不？啊？俺爷爷其他老弟们是干不了没有屋里。哎呀，我俺妈平时用多少？俺平时用六十来米啊。啊，多家用不要屋里，平时家用不要的，你看我谁说话了？咱买了是多少？哦，有耶！俺没有这该咱妈保护，没有多少人多玩了。好的呀，没几年，国产的高到呀。好的，然后蛋没有别挖了哈。弟弟，哦，蛋我也做了啊。哈，六了。我身上有两个，你先晓得。别下来，他啥子也蛮不好的。你那个老弟吃的呀？哪来来家吧？这个俺妈挖的水。怎么还不灵了？俺们地头好。这个娘啊，表哥的这个嘛，俺眼睛都看到这人生了，俺那就当门了，少有。没老话务，等眼睛里边哈。啊？等眼睛里？对不对？不行嘛，娘啊，娘，等眼睛里。给了，眼睛里。哪边吗？我在你的前多大几月刚离家来读书信？哦，哎，刚离啊，我是阿平娘的时候，现在空调不冷呀。阿老弟来了，空调都热了，我看见了。那是空调来的。对，对哟。哎。嗯。哎。这不是热的。再讲你嘞，讲你啊，你嘞空。对不对？不行嘛，奶奶，奶奶，你了。给了，免费的。哪边吗？嗯，那我讲你嘞，先多大几月讲你讲的读书信？哦，哎，刚丽啊，我是阿平娘的时候，现在空调不冷呀。阿老弟来了，空调都热了，我看见了。那是空调来的。对，对哟。哎。嗯。哎。这不是热的。谁讲的嘞？刚丽啊，现在空调没事了，吹米拉达了嘞。嗯，空不下，我不能空调嘛，你看嘞。
ခေါင်းမချအောင်ဆိုလဲပြန်တော့မယ်ဟဲ့မဟုတ်ဘူးဘာပြောရရှိလိမ့်မယ်ဟိုမနေ့တောင်းမယ်အောင်မလေးငါဟိုနေ့ကပြောတဲ့စကားကြီးကတော်လေးရိုင်းနေဟာအဲ့အတွက်တောင်းမယ်နော်ခွန်းတော့တယ်ပြောပြီလေတောင်းတော့မဟုတ်ဘူးတောင်းနေမှာဝင်ရဩနေ့အကူလေငါတောင်းမယ်နေလို့ပြောပြီနော်ပြောလိုက်မယ်သွားပြီဟာမျိုးပါဩသူဖြစ်နေရောဟိုနော်ပြောင်းမလေးဟာပြရမှာလားတက်ပြေးနေတက်ကောပါဆိုလို့ဒါအောင်ပြောလားခေါင်းတွေကပြကြောင်းတော့မတက်နိုင်ဘူးဩမသိပါနဲ့ကျွန်တော်ပြန်ပြန်တော့ပြပါအေးမထားလေဘာခုံးလေးစားရမလို့ဟဲ့မုတ်ရက်ကတော့ဝယ်လာလို့ပြောတာကပါဆုံးပါလေလေလားဒီနေ့မကွာမင်းရောလေစိတ်ကောက်တာလေဘာလို့ကောက်ချင်တာပြပေါ့ဟုတ်ပြီမင်းမမှန်နဲ့ရှင်းပြရမယ်နော်ခုနကငါနဲ့စကားပြောလို့မရဘူးဆိုတာလေရှင်းပြချင်ရာအဲ့ရည်ရည်ကလည်းနင်းသွားခိုင်းတဲ့ဗီရင်ဆရာရဲ့ရည်ရည်ကไอ้เสียไอ้เหี้ยออกมาชินเนี่ยฮะเนี่ยแหละกูมีตัวแรกอถอบปัดอถอบปัดเชียร์เนี่ยแหละงาเนี่ยจะสกาเปล่าไม่เอาคือเซซื้อแม้งมาเนี่ยจะสัตตนะปิดตัวไม่ยามนาเปล่าเลยอ่ะตลอดกลางเนี่ยไม่รู้เลยว่าเนี่ยไอ้ตัวเราไม่รู้เลยฮะตัวบลูเลยสรุปฮะโหลมาบลูชินเปียมันก็ไม่ติดหรอกฮะนี่บลูมาชินเปียมั้ยเนี่ยไอ้แม้งมาเนี่ยเลยหีลาไล่ตาเนี่ยอ่ะยังด้อตาผิดตาเนี่ยตัดตองตัดเป็ดชินมาเนี่ยคงๆเปล่าท่ามั้ยเนาะငါနဲ့ပြန်မခေါ်မချင်းငါ့ကိုလာပြန်မခေါ်နင်းနေတော့မြင်တော့မမြင်ဘူးဟုတ်ပြီဟုတ်ပြီမြင်လေဟာလိုက်မလာနဲ့လို့ပြောထားတယ်တကယ်တက်ပြလိုက်ဟာဟိအော်ပါမယ်ကဲဘာပြောရလဲဘာပြောရလဲနောက်တကအဲ့လိုဒီလာတိုင်းတက်ပြင်မယ်လေမလေးကောက်စရာကြီးကောက်อ๋อจောက်เสียอยู่ว่ะดิกောက်ดาอ๋อนี่งาก็กะสิทธิ์ซวยว่ะลูกว่ะซ้าจินไหนจะจ่มไม่ขึ้นนี่อ๋อๆมิงอ่ะแหละกว่าโอเคตัดไปเลยอ่ะหุ้ยว้าเป้ยาบ้าเปียวอ่ะบ้าเปียวอ่ะนะแล้วก็ไอ้หลูทีละท่านตัดพี่มั้ยเนี่ยมันเลยกောက်เสียอีกจ้ะอ๋อจောက်เสียอีกว่ะว่ะดิกောက်ดาอ๋อนี่งาก็กะสิทธิ์ซวยว่ะลูกว่ะซ้าจินไหนจะจ่มไม่ขึ้นนี่อ๋อๆมิงอ่ะแหละกว่าบลูพี่บลูอ่ะหลอกดิเนียนน่ะเปียวว่ะนะดูพี่อ่ะมั้ยเยเดียกฤษดาบ่ฮะงาเยเดียฉีดแล้วดูเนี่ยสกาเปียวโลไม่อยากอูดิอะไรกว่าแล้วมาผิวซึ้งตัวเรางาผิวซึ้งหล่นเสร็จเลยนี่ล่ะเออตู้จะลงเปียวอูดิผิวซึ้งจะลงเปียวเลยสิงาก็สิทธิ์ซวยว่ะตัดแม่มาผิดตัวอ๋ออายุเยอ่ะมิ้วตะแกตัดมาบ่อูมิ้วตะวินโตว่ะล่ะဟုတ်တယ်ဟဲ့မင်းအချင်းတွေကခွတ်ထနေကောင်းတော့ကြီးဟုတ်လေငါ့ကိုတတ်နေလို့ပြောသွားတာတင်းလေဟောတဝင်းတို့တာဟာအဲ့လိုလားဟုတ်တယ်ဟာမင်းအမလို့ရောတတ်ချင်တတ်ပြီစီငါဒီမှာစောင့်နေမယ်ဟုတ်ငါခိုက်တာဟုတ်တယ်ဩခူးကြတယ်ကောက်ကောက်ပါအောင်လိုက်ပါဟာเนี่ยเลยไม่เจอหรอกอ้าวน้ำปลาโอ้เนี่ยพี่
ိုင်မှာမှန်ပါတယ်ပြောပါအရှင်တို့ပြည့်စောင်းခဲ့တာဟုတ်ကဲ့ဆင်းကြည့်ပြီးတော့ပြီးရောပြည့်နေတဲ့အမှန်ဖြစ်စေတယ်ဟုတ်ရဲ့ဒီကနေ့မှနေလို့ပြည့်စောင်းကြည့်ပါဘယ်လိုရှိတာလဲဘာလို့အရောက်ရှိတယ်ဒီကခုကြုံရတဲ့ဖြစ်ခဲ့ပြီးအားလုံးကျေးဇူးတင်ပါတယ်ဘာလို့ရှိတယ်ဘယ်ရလဲဒါရှက်ဆရာမမဟုတ်တာငါကဘာဖြစ်ဖြစ်လဲဆရာဖြစ်တယ်ငါလဲလိုက်ကြပါတကယ်ငါမှားသွားတယ်ဆိုရင်မင်းကောင်းတာဘယ်သူမှဘယ်လိုမှလည်းငါမသိတော့ဘူးဒါကညငါပြောခဲ့တဲ့စကားရယ်မှာငါရိုင်းသူဖြစ်သွားခဲ့ရင်ဆိုရင်ငါလည်းတော့မှန်ပါ sorry မလုပ်ပါဘူးတငယ်ချင်းတွေပဲဟာဒီနေ့ဒီဘယ်ကိုရှိမှလဲငါနေနေနေဒီနေ့ကဲလာပြင်မှာငါ့ကိုကြိုက်နေတယ်အရန်ဒေါသကြီးရဲ့ကောင်းလေးကြောင့်လည်းအတူတူဟာကိုလည်းစားရတယ်嘿不要看我要来工作了ဟဲ့အကဘေးဝေးရဲ့အရေးကိုတနားရီတွင်းမှာအချိန်တရာတိတိနင်းရမှာနော်ဒီပဲဟဲ့ပြီးတော့တူတောင်းလဲလုံးဝသွားမထိနိုင်တော့ဒီပါစကားနဲ့ခါလဲသွားမပြောမိစေနဲ့အေးပါကွာဒီရီရမင်းအတွက်နောက်ဆုံးခွဲကွာဒါမင်းအတွက်နောက်ဆုံးအခွင့်ကြီးပဲရဒါပြင်ငါသေးရမှာဟုတ်ပါပြီဟဲ့ဟုတ်ပါဘူးဟဲ့ဒီရီရဒီကောင်နောက်ဆုံးချိန်တဲ့ရီရပါအဲ့လိုပြောစမ်းပါနောက်ဆုံးချိန်တဲ့ရီရအဲ့ကြောင့်နောက်ဆုံးအခွင့်ကြီးလို့ပြောရတယ်ကွာမင်းတို့လည်းစကားတွေဟုတ်ကဲ့ပြီးတော့ဝေးရုပ်တွေ့ပုံပြီးတော့ချက်ပါတယ်အဖြေပေးပါဗျာသွားမပြောနဲ့ဟာပါစောက်ကလောကပိတ်တာကွာအေးဘောကြပိတ်ပြီပိတ်ပြီဟာပြီးရအောင်အချိန်တရာပြေးမပြေးလဲမင်းတေချာရည်ရုံးကလုံနေဆက်လက်ပိတ်ခဲ့ငါဘယ်လိုကြီးရမှာလဲဟာဟိုစိတ်နဲ့ကြီးလေကွာမင်းရယ်စိတ်နဲ့ကြီးတို့ကွာလေစောက်ကွာမလာလို့ကွာစိတ်ဟာပြေးပါလေဖူးစာဆာစုံမကံပါလာမဆောင်ရအတင်းလိုက်ပြီးလို့မရအောင်အေးဘီရေရေရေလည်းမကင်းနိုင်ဘူးအားရောနားလည်ပါလေ။အကောင်းကောင်းယူနားလည်ပါလေ။ဒီကေဝဝိ။အားကားလေ။သူနင့်ကိုပြောခဲ့တာရဲ့အတွက်
น้องมาจากไหนฮะพี่เออตุ้มเนี่ยเต้ามาเจ็ดก็บอกเลยฮะเนี่ยแต่แกยังเชื่อสิ่งที่มาเช่าอ่ะเนี่ยน้าบ้ามาลงอีโร่เลยไอ้เนี่ยเลยน้าตู้อภิเษกเป็นแม่สุวิสังจิโร่ตัวยูชงจีนก็อารมณ์เยอะแล้วน้าเลยใส่มาคำเช็ดอ่ะอ๋อเนี่ยเลยฮะดูแลยกเงี้ยจ่าอะไรอ่ะเหรอเสียยันๆว่ะนี่มาว่ะงาเลยตุ่เนี่ยว่ะไอ้หลูไปเปล่ามีมาเนี่ยนี่ชิ้นเนี่ยไล่ตุ่ตีมาว่ะเนาะงาชิ้นเนี่ยตุ่มาเล่นไม่ขันตุ้ยปู่นี่ก็ไม่รู้ว่ะฮะนี่นุ่มเนี่ยเอาที่อันเนี่ยไม่รู้ตบท้าเลยสิว่ะงาเลยอารมณ์ติเนี่ยแหละถ้าจังนี่นุ่มเนี่ยสิลงเปลี่ยนมีอึดเปลี่ยนจริงๆโอเคถ้าจังเลยงาเลยอารมณ์อ่ะนี่นุ่มอยากจะให้มาป่านเนี่ยบ่ฮะเอ้าสู้งาบาสะหล่อมาแล้วพี่ว่าตัวงามาด้วยมาขันไอ้ตัวนี่บ่มาหมดปุ๋นเนี่ยงารู้ดิอารมณ์นุ่มเหี่ยวต่วยเลยอ่ะซีเซบิ๊บโหดเนาะโอเคโอเคโอเคไปวิ่งเสียเสียเลยป่ะเนาะต่วยเลยป่ะเนาะแล้วเสียได้ป่ะทําแล้วนะมาเลยนะฮะดูแลยกเนี่ยจ่าได้อ่ะเหรอเสียยันๆว่ะนี่มาว่ะงาเลยตุ่เนี่ยว่ะไอ้หลูไปเปล่ามีมาเนี่ยนี่ชิ้นเนี่ยไล่ตุ่ตีมาว่ะเนาะงาชิ้นเนี่ยตุ่มาเล่นไม่ขันตุ้ยปู่นี่ก็ไม่รู้ว่ะฮะนี่นุ่มเนี่ยเอาที่อันเนี่ยไม่รู้ตบท้าเลยสิว่ะงารู้ดิอารมณ์ติเนี่ยแหละถ้าจังนี่นุ่มเนี่ยสิลงเปลี่ยนมีอึดเปลี่ยนจริงๆโอเคถ้าจังเลยงารู้ดิอารมณ์อ่ะนี่นุ่มอยากจะให้มาป่านเนี่ยบ่ฮะเอ้าสู้งาบาสะหล่อมาแล้วพี่ว่าตัวงามาด้วยไม่ขันมั้ยอ๋อไอ้ตัวนี่บ่มาหมดปุ๋นเนี่ยงารู้ดิอารมณ์นุ่มเหี่ยวต่วยเลยอ่ะซีเซบิ๊บโหดเนาะโอเคโอเคโอเคไปวิ่งเสียเสียเลยป่ะเนาะต่อเลยป่ะเนาะเสียได้ป่ะเนาะมาเลยนะต่อไปเดี๋ยวไปใจนี่แหละอย่างดอดาจีเนี่ยกองเล็กจังเนี่ยอยู่รู้สิเออไอ้กองเล็กอ่ะโหง้าเสียอภิเษกเนี่ยรู้สึกยีได้คงชาโบลงอยู่อ่ะอะแล้วขึ้นอะไรกันคงชาเลยบ่เลยว่ะเนี่ยนะสิคงชาเลยดอกเอ๊ะพี่ฮะเนี่ยเก็บรู้อยู่แล้วไส้กางเลยกองเลยอ่ะยืนแล้วคงอีโหดิกูชื่อมันแน่ๆเนี่ยจริงๆแกล่ะทําไมพี่แกมาเปลี่ยนมาง้าโหใจนี่แหละยังดอดาจีเนี่ยกองเล็กจังเนี่ยอยู่รู้สิเออไอ้กองเลยอ่ะโหง้าเสียอภิเษกเนี่ยรู้สึกยีได้คงชาโบลงอยู่อ่ะเอาละขึ้นอะไรกันคงชาเลยบ่เลยว่ะเนี่ยนะอะสิคงชาเลยดอกเอ๊ะพี่ฮะนี่ครับเก็บรู้อยู่ดอกเนี่ยฮะไงน่ะอ๋อมันโหดแล้วมันโหดเฮ้พี่อย่างเธอเหรอเนาะนะนี่เนี่ยไงน่ะงานนี่ได้ฉันเนี่ยเนี่ยอยู่ไปแล้วอย่างเนี่ยฮะเฮ้ยไม่รู้เลยว่าวิวตั๊วซะเนี่ยมีเป็นตั๊วเลยพี่ตั๊วแกตั๊วนอกเนี่ยมีด้วยเหรอมันไส้กล้องนี่รู้ป่ะแม่เลยอ๋อตั๊วนโกก็ออกว่ะเนี่ยก็ล่ะงาไปๆเนาะเฮ้ยครับพี่ဟုတ်ကဲ့ဒီကိုလေးကငါ့ရောက်ရဲ့စိတ်ကောက်နေအဲ့ဒါကိုပြောတာဟိနေဟာငါ့ချက်စကားတွေအများကြီးပြောနေတာငါ့ကိုလည်းတော့ပြန်ပြောဦးနေဟာမပြောဘယ်ဘသူကခေါ်လဲဟုတ်လေဆော့ဆော့ရောငါစကားပြောရောကြောင့်ငါ့ကိုဘာမှပြန်မပြောခုမှလာပြီးပြောဦးနေဟာ
မေးမေးအဲ့ဒါကိုလေကောက်ကောက်ကောက်နဲ့ထွက်သွားပြီအဲ့ဒါကြောင့်မင်းတို့ပြောရတယ်ငါကိုကောက်ပါဆိုတော့လည်းတွေ့လားဒီနေ့မကွာမင်းရောလေစိတ်ကောက်တယ်ဘာမှကောက်ချင်တာပြီပေါ့ငါလည်းရှင်းပြရမယ်နော်။ခုနကငါနဲ့စကားပြောလို့မရဘူးဆိုတာလေ။ရှင်းပြချင်းကြီးကအဲ့ရည်ရည်လည်းနေတော့ဟိုင်းနဲ့ဘေရင်ဆရာရဲ့ရည်ရည်။အဲ့ဆရာရည်ရည်ကမှရှင်းနေတာ။အားနည်းကလည်းဟိုနေပြောတဲ့အထောက်ပအထောက်ပ။အေးကိုရောမကူအမလားမရှက်မကြောက်ပြောနေပြီ။ဒါကလူကလိုက်ချက်တာလေဝဲဟုတ်လဲမလား။လူကတော့ဆမ်းပါ။နင်တို့ပြတာကိုမမြင်ကြတော့ငါဒီမှာလာနေနေတာ။အဲ့ပြရတယ်ဗဒါကြီးပါလားဟော။ဟိုဒါနဲ့အားတော့ဟဲ့မသိဘူး။ခုနကပဲနင်တို့နေရာကြောင်းထဲမှာအတူသွားနေပါလား။အဲ့ဒါငါတို့လိုက်ဆိုင်နေတယ်ဦးတို့ကြီးရောက်လာတာ။မသိဘူး။ဘာမှလာမမေးနဲ့။အဲ့ကောင်ကြောင်ကြားလည်းမကြားချင်ဘူး။ဘေး။ငဲဟာ။ငဲလား။အော်နောက်မှာငေါ့ဘေးပြန်ဆက်ရလာတော့နော်ဒီလုံးနဲ့ဆုံးနေနေနေလိုက်တာငါလည်းလိုက်ချင်တယ်ငါတို့ဘယ်တော့ရောက်မလဲဟမ်ဟမ်မင်းတို့ကွာဝီယူသွားစရမြည်ဘယ်ကွာလေဒီတော့ကဲသွားနောက်ပြန်ပြီးတော့ပြန်ငါစိတ်ကောင်းနေပြီးတော့မင်းရတယ်အာသူကငဟိုကောက်ကွာငါတို့ကငါဘယ်ဘက်တော့ပြန်ဆက်ရငါကိုလေးကငါ့ရောက်ပြန်စိတ်ကောက်နေအဲ့ဒါကိုပြောတာဝီเออฮะน้าจะสงสัยอีกอย่างนึงอ่ะงอกเนี่ยก็เปลี่ยนไปอ๋อนี่ฮะไม่เปียวเดี๋ยวบดูอ่ะขอเลยหึปุ๊ดิซอรี่ว่างาสกาเปียวว่าจ้ะงอกบ่มาเปลี่ยนแล้วคุณมาลาไปเปียวนี่ฮะพี่พี่เอ้าล่ะกูนี่กอกๆๆๆน่ะถั่วว่ะพี่อ่ะเจ้าไม่รู้เปียวว่ะนกูกอกป่ะสมว่ะเลยนี่โดดๆงาตะมีญาตะญาลงไปอ่ะฮะเอ้ยจนมองว่ะแกอะไรเปียวเนี่ยโตจนมองไม่รู้งาตะมีญาบ่งาโอ้ปีดิอยู่ปีดิอ่ะဟာအမေပြေအောင်လုပ်ရမယ်ဗျာဆုံးချိန်ပေါ့ကွာဟဲ့ဘေးတော့မျက်မှန်ယူသွားလို့ပေးယူပြီးတော့ရှေ့ကတိုက်ပေးရတယ်ဒိတ်တာပေးနေပြက်ကုန်ပါဆိုလို့ဒါအောင်ပြောတာခေါင်းတွေကပြောကြောင်းတော့မတက်နိုင်ဘူးမသိပါနဲ့ဒါကျွန်တော်ပြန်ပြန်ပြောင်းခွင့်ပြောင်းအေးမထားလေကွာခုံးလည်းစားရမယ်ဟဲ့ဘုတ်ရကတော့ဝယ်လာလို့ပြောတာအဒီလိုကြည့်ကြတယ်ထိုင်မောင်းကြီးလေဒါကုန်းဆောင်ဝင်ခွဲပါတက်နေမှာဝင်ခွဲဟင်းဟာရရနောက်ကိုပြရအောင်စုပေါင်းမှာပေါ့ဟုတ်ပါတယ်ကြီးရအမှန်တော့ညီလေးနဲ့ကိုညီမတို့ရဲ့အချစ်ဇာတ်ကဘုရားဇက်ပုတ်ပြရည်ပါညီလေးကိုပြီးလိုက်တဲ့ဟောဇက်တဲ့ရေရေရဲ့အားလုံးကညီမလေးရဲ့အစီအမံလေးမာရီယာညီရဲ့ချစ်ကိုစမ်းသက်ချင်လို့တမင်ကိုစတဲ့တဲ့ဘောပါ။အဲ့ဒါကျွန်တော်အချစ်ကိုစမ်းသက်ချင်တမင်ကိုစင်။နင်တော့ဘူးလို့ပဲ။ဘာလို့လို့လဲ။မာနီချစ်ကိုဘယ်လိုစိတ်ကူလဲ။ဒီခိုင်းတော့မရှောက်ရှိတိတ်တောင်ရှိနေတယ်လို့ခဲ့။ဒီဒီနေ့အဖြစ်သေးမယ်ဆိုပြီးအဲ့ဒီကျောင်းကဘယ်လောက်ညိုလေးကြီးလဲ။ဘာဘလောက်ကျိုးစားနေလဲဆိုတော့မသိဘူးလား။ဘူး။ဘယ်လိုစောင့်နေတယ်ဘောက်ဝင်ပါခိုင်းတာ။အကနေလို့လာပြီတော့။ငါအခုလို့လောက်နေဆိုတော့လေခဏလေး။မလေးခဏလေး။အမေကူတော့မှာလားကွာ။ကိုညီမလေးရလေငယ်ငယ်လေးတည်းကသူကအစားတော့တန်းတယ်။ပြီးတော့စိတ်ကူးရင်လည်းတန်းတယ်။သူများလည်းတနေ့ချက်တက်တဲ့ပုံရှိတယ်။တော့မှာမလား။ကိုဆက်ပါကွာ။လ
那叫到了。没有，没你骂我，那叫我。啊，老弟来了，空枪过来我旁边呢。那是空枪来的。对，对哟。哎。这不是有的。喂，奶啥？奶啥？啊！老板好，哎，你想吃热了？哪里？这不弄的说明。你奶啥？哪里有在想呢？你有没有要呢？哎，喂。你那话，我有多少人米？没多嘞，没多，对呀。多少人米都够，我谁讲你多没嘞？啊，多那好搞哇！你那多人啊，白白说，对呀。啥子？那好嘞，我有嘞，谁搞嘞？俺老哥啦。喂，你哈，哪阵子搞的？你还用嘞？我唔听我老偏偏用嘞哈。我丢，你不偷我考虑？嗯，不嘞。说实话，我是个阿爹，我讲我爸妈偏嘞，恐怕哪里丢嘞？哈。喂喂，哎啦，我哩，搞搞搞搞，你说话，别在叫，没有必要哎，那个搞把子嘛，没得了，你那么话没有嘞，谁搞的？你把我搞起来，别光。这个两个表哥的这个孩子嘛，我眼睛都看到这件事，我那就懂了，所以。没老话务，等眼睛里边哈。我给你整理，一会儿呢，不行了，明天晚上我给你整理。给了，明天去。麻痹吗？嗯，我有在你的前多大几月刚离家来读书去。哦，哎，当里啊，我是阿片面了，所以现在空调不冷呀。阿老弟来了，空调过来我旁边呢。那是空调来的。对，对哟。这不是有的。谁讲的？讲的啊，现在空调没事了，吹不拉大了嘞。嗯，空不下吧？我不是空调嘛，你看嘞。我们差不多来变了没？哎，老，你怕变了兄弟？喂，妈，你找我来没得？我姑你也变了这个呀？做了几年呀？哎，这你找我来吗？我在这表皮。变话你爸爸，我来做面嘛，俺老爱表皮嘛。嘿嘿，你先别来做地嘛，喏。我先别来做嘛，来么看。对不呢？不如吧哈！你弄面啊，这样那这样，不如都包他来是吧？俺们俺们定的呀呗。他讲你弄面是用点米生煎煎煎的。好的呀，那讲我们俺们俺们啊，你弄面家还么办呀？多哈！阿叔，俺爸是老嘛嘞，不要做好嘛，对么看呗？哦，哎，对了，你帮忙好不呢？俺们的俺们弄面对了呀，谢谢朋友。好的，好的，好的，好的。我带位爷是小来吧呢？多来吧。来，再见，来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 ，在你的前多大几月刚离家来读书去？哦，哎，当里啊，我是阿片面了，所以现在空调不冷呀。阿老弟来了，空调过来吧。哎呦，你那里嘛，你那工资才几万？哪里有去涨？哪里有去跌？现在股总也有去跌的啊。别嘞，他现在蛮好的。你要不把钱存了，
ngá lỡ lại chả bà. Cái ngá má hoa rẻ xuôi. Thôi mua hết bình mày, ngắm tí đâu không? Thế là nếu ngắm biểu về thì cái này mà ngá giá như thế đó thì sao? Ngá lỡ như trong mình, sao vậy? Mà lâu bà u, tao nghe chưa nị vậy hả? Hả? Tôi nghe chưa nị. Đi vô đi. Cô xin mời mấy người này đi nghe chưa nị. Kẹt à, mấy anh thích mà. Chang đi đấy, a chan đỏ đa chị a gong lì chan đất rưu chị. Ai gong lia, mắt xe áp nhà lưu sưu, yêu thương tao vô lâu nha. Hello, kìa lạc, không chào lưu lưu hòn nha. Azu không chào lạc. Mama, mama, đi chăm nhìn nắm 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 nhìn nắm好的。你要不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 要
နေလက်ပြီးပြီးဆိုတော့နောက်စီးပြီးဆိုနေတော့နော်နင်းလေဟာနေကိစ္စတွေကိုနှင်းရှိပြပြီလေပြီးတော့လေအမှန်နဲ့ချေလုံးဝကြီးကိုနော်တတန်းလည်းဘူးတခါမှမလုပ်ဘူးလေဒီနေရာတော့ရှေ့ရရှေ့ရနားကနေတော့နေတာစားတော့မချင်ဘူးအေးပါဒီတခါတော့ခွင့်လို့လိုက်တယ်ဒါပေမဲ့စားမွေးအနည်းနေပြီစားတော့လုပ်တော့မသိပါဘူးนานี้เนี่ยปกติซัมเมอร์ก็มีเมียนพี่มีเมียนซัมเมอร์พี่จริงๆนะครับอ่ะแล้วสอดีซัมเมอร์อ่ะงาด้วยอชิซัมเมอร์เลยส่วนเนี่ยโอเคเนี่ยซัมเมอร์เนี่ยซ้อๆอ่ะเปล่าเนี่ยกองมาเลยอายุหลังไล่ปั๊วมาเลยสุอะกูบามาดิตัวอายุหลังเฮ้ยน้องมาเปล่าสิเฮ้ยมันเนี่ยต้องมาเอามั้ยดิงากูเนี่ยเปล่าในสภาเนี่ยตนนี่ย้ายเลยฮะအဲ့ကတင်းတောင်းမယ်နော်ခွင့်လို့တယ်ပြောပြီးလေတောင်းတော့မဟုတ်ဘူးတောင်းနေမှာဝင်ရောမြင့်အကူလေနော်တောင်းမယ်နေလို့ပြောပြီးနော်ပြောလိုက်မယ်သွားပြီဟာမျိုးဟာဩသူဖြစ်နေရတော့ဘာလဲမဟုတ်ပြောင်းမယ်ဟာပြရမှာလားဖြစ်ပြီးရမယ်ခါနေလဲကျွန်တော်တောင်းမယ်တော့လုပ်နေရပြေးမယ်ဆိုလို့ဖြစ်ရခုဒီမှာမပြေးရသေးလားပြေးမယ်出不了你。不了。你刚刚现在阿皮都怎么了？怎么阿皮嘞？黄刘伟，俺那俺我七点没起床，所以阿皮到了。哎，刘大来皮了。那出个来。阿皮娃说。那出个来啊，你。好。哎呀，阿哥，没有工匠嘛，刘皮不叫骨董啊。哎，我阿哥，俺懂啊了，我。没有，没出个来皮啥？没有七点就不要了。七点 is equal to 出个来。大卫。你搞不了好了。啊，你你弄吃的不？哎，熊妈当起来什么哈？你爱吃多少个熊妈呢？喂，爷爷的奥秘吗？不是啊，爷爷奥秘，爷爷奥秘。啊！这哪里到爷爷奥秘了？爷爷奥秘了！爷爷奥秘了！你那爷爷奥秘了？别到别买油多了，别油不要吃个太肥了。爷爷别的别搞白说了，搞多了，搞的感觉装都不得了。ตะเจอรุเปียนเปียนก่อนไปก่อนเอ๊ะๆมาแค่เลยว่าคงไม่ซ้ายกันเนาะเฮ้ยหมูจะกัดเวลาแล้วกูจะThank you.
ဟဲ့အာကမင်းဝိရဲ့အရေးကိုတနားရီတွင်မှာအချိန်တရာတိနေရမှာနော်ဒီပဲဟဲ့ပြီးတော့ကုတောင်းလည်းလုံးဝသွားမထိနိုင်တော့ဒီပါစကားတွေကလည်းသွားမပြောမိစေနဲ့阿里路地的，太毛你的呀！他工厂文贵吧？他肯定要文贵的。嘿，阿爷。那不得了，什么玩意儿？好吧，你的呀。阿妈喏，你的那姑娘说就是那嘛，我是不比你嘛。你的回来的火车站的爷爷阿龙啊，你妈的喜欢你。你妈的呀！你也吃过三十几了，今年工资来的多吗？啊对，今年我吃过三十几，今年工资。嗯，你那我吃过的。我哪有了嘞？那你吃过的我们吃的多嘞，你开那嘛，小区对象去买就可以。你你别没事。哎，媳妇，不老是有人的，那不老主张也是没得定的。哥，你那边少女在那闹不闹？哦，阿爸，太累，哪里有没事？不是不，那里有定的。太毛你的呀，他工厂文贵吧？他肯定要文贵的。嘿，哎呀。好吧，兄弟呀，阿妈喏，你的那姑娘嘛，就是那嘛，我是不比你嘛。你留回来的火车站的爷爷阿龙啊，你妈的喜欢你的，你妈的呀，你也吃过三十几了，今年工资来的多吗？啊对，今年我吃过三十几了，今年工资。嗯，你那我吃过。我哪有了嘞？啊，你这个我们是个对的，你看那嘛，小区对象去买就可以。这里面这里面是，哎，媳妇，不老是有人的，那不老主张也是没得定的。哥，你那边少女在那闹哄八干的。阿哥，你留哪里了？哪块留的是？我来看哪里，我来看哪里。你给我打了嘛了吗？姑娘哩呀哩，俺俺哩哩多三套单嘞，要谁姑爷那单嘞，都瞄来的那接待的多些，找我妈。够上了哇，那叫到了。明天的话，我有多少人米？哎，我嘞，你多哎呀，多你那边米都够，你妈谁讲的？你多没样嘞？啊，多那好高哇！你也多人啊，拜拜说，哎呀，啥子？那好嘞，俺要的谁高的？俺老高的。喂，你哈，哪像自家人家一样的，俺们两个都偏偏的哈。我掉，也不多考虑。嗯，好嘞。说说话，我是阿爹，我讲我爸妈变了，可我哪里掉呢？啊，喂，喂，阿哥哩，高高高高，你说话，你那叫没有标哎，那个高吧，慢慢的先别好了，喏。哎，那俺那时候丢了没有事哩？谁还亲你啊？哎呀呀嘞，你多还那别人家爷爷，哎呀爷爷，我妈亲你啊，你嘞，你丢嘞，偷白偷白。谁的呀嘞？俺那家是看丢了没有？出生出来没嘛？那家啥子那不丢没嫌那丢了呀？这多高那有？好无聊呢，一直跑了不无聊啊？对，就那时候哈，我路啊不流行点嘛，那么丢光呢？他老妈先点没？原来爱美妈那里，伊拉在干咩啊？啊，人家找他撇打嘞，你又得到得别钱，妈，啊，你用公共表他们了。但目前这个时候，钱钱哪没了吧？钱我花完了。你那时候在路干嘛？提前批着的，你还不知道多快要到的，我问。好的，好
ကျွန်တော်အဲ့လိုမှန်သေးလို့လေဟိုအဲ့ရောမျက်နှာလည်းပြင်းနေတယ်စက်ဆောင်လေးလည်းပြင်းနေဆိုပြီးတော့လေအဲ့ငယ်စားဖို့ကျွန်တော်ခွေးသာဝယ်တာလေဟဲ့ဟုတ်အဲ့ဒီခွေးလေးတားလေးချေကားစားဖို့လေခွေးသာလေးဝယ်တာလေကျွန်တော်လည်းခွေးသာခွေးသာဘာကြီးမှန်ပါ့မလဲဟဲ့ရက်စားဟဲ့ဟမ်ဘူးရော့ချေကားချေကားလေးကိုစားဖို့တကားလေးစားဖို့မင်းတို့ကတစ်ခုပေးပြီးတစ်ခုယူသွားတယ်နော်အဲ့ဒါကြောက်နေရဟုတ်ပါဘူးအဲကျွန်တော်ဒီခါလာလေးအပေးဘာမှမယူလာပေးတာလာပေးတာပေးဆိုလို့ပြောလိုက်မှာနော်ဘာသာလေးอ่ะမင်းတို့ပေးမှကျွေးမှစားရဲကောင်းလို့မဟုတ်ဘူး။ဟုတ်ကဲ့။နော်ဟုတ်ကဲ့။နောက်တော့မင်းတို့ကတစ်ခုလာပေးပြီးမင်းတို့တစ်ခုယူသွားတယ်။ဒီတစ်ခေါက်ကိုဘာယူသွားအောင်လဲ။အေးညာကျွန်တော်တို့ဝီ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 ဘဝီနဲ့မင်းတို့တို့လို့ငါတမိညာတညာလုံးမေးရ။ဟာအေးကျွန်တော်မဟုတ်လား။ဟာဘာလို့ပြောလဲ။ဟုတ်ကျွန်တော်မဟုတ်လို့ပြော။ငါတမိညာတော့ငါ့ကိုပေးနေရုပ်ပေးနေရတယ်။ဟာအမေပေးအောင်လုပ်ရမယ်အဆုံးချိန်ပေါ့ကွာဟဲ့ဘေးတော့မျက်မှန်ယူသွားလို့ပေးရုပ်ပြီးတော့ရှေ့ကတိုက်ပေးရတယ်ဒိတ်တာပေးနေပြက်ကုန်ပါဆိုလို့ဒါတော့ပြောတာခေါင်းတွေကပြောကြောက်တော့မတတ်နိုင်ဘူးမသိဘူးလားငယ်ကျွန်တော်ပြောင်းပြန်ပြန်ပြောင်းခွင့်ပြောင်းအေးမထားလေကွာကိုယ်ကစားရမလို့ဟဲ့ဘုရားကတော့ဝယ်လာလို့ပြောတာအဲ့ကောင်လေးကဟိုငါ့ဆရာအဖြစ်များလို့ဆိုရေထဲခုန်ချဖို့လုပ်နေတာ။ဘာလို့ဖြစ်လာလဲကွာ။ခုန်ချလို့ပြောလိုက်ပါဟာမင်းနဲ့။အဲ့ဆိုခုန်ချလိုက်တော့။အေးပြီးရော။ဟမ်။ဟင်။ဟမ်။ဒီဘယ်လိုပြောလဲ။စိတ်ကောင်းနေတဲ့ကောင်လေးကရေထဲခုန်ပြီးလို့ခုရှိမှလည်းငါနဲ့ရေနေနေတယ်ဘာပြင်းမလဲ။ငါ့ကိုကြိုက်နေတယ်။အရန်ဒေါသကြီးရဲ့ကောင်းလေးကြောင့်လည်းအတူတူရှိနေတယ်။အဲ့ကောင်လေးကဟိုငါ့ဆရာအဖြစ်များလို့ဆိုရေထဲခုန်ချဖို့လုပ်နေတာ။ဘာလို့ဖြစ်လာလဲကွာ။ခုန်ချလို့ပြောလိုက်ပါဟာမင်းနဲ့။အဲ့ဆိုခုန်ချလိုက်တော့ပြီးပြီးရောဟမ်ဟမ်ဒီဘလူးပြောတာစိတ်ကောင်းနေတဲ့ကောင်းလေးကရေထဲခုန်ချမယ်ဆိုလို့အချိန်မီလာတားတာလေခုန်မချဘူးဘာလို့ခုန်ချမှာလဲနင်းလဲခုန်မချဘူးဆိုလဲပြန်တော့မယ်ဟမ်ဟုတ်ဟွိအခါဘီလီစီယာကြော်ပေါ်ဆိုအော်အဲ့ဒါထိုင်လေးငါမျိုးမစ်ဘူးဘလို့ဘာဒီလိုကြည့်နေတာထိုင်မောင်းညီလေးလာဒါကုန်းထောင်းဝင်ခွဲပါတက်နေမှာဝင်ခွဲဟွိအားရရနောက်ကိုပြောတာဆက်မပြောဘူးဟောပါလေညီလေးလာအမနောညီလေးနဲ့ကုန်းကြီးမရဲအချစ်ဇာတ်လာပါဘုရားဇက်ပုတ်ပြရပါမီလီယူပြလိုက်တဲ့ဟောစတဲ့နေရာရဲ့အားလုံးကမြန်မာလေးရဲ့စီမံနေတယ်။မြန်မာလေးကမီလီယူရဲ့အချက်ကိုစမ်းသပ်ချင်လို့တမင်ခွင့်စလိုက်တဲ့ပုံပါ။အဲ့ဒါကျွန်တော်အချက်ကိုစမ်းသပ်ချင်တမင်ခွင့်စရ။နင်တော့ဘူးလို့ပြော။ဘာလို့လဲ။မင်းချစ်လို့လုံးဝစိတ်တူတယ်။你看那嘛小心对象平台就可以你你接这边是不是哎行了不知道你有没有领域不知道住上也是没得定的哥你们上去再给我回吧阿哥你留哪里哪哭留哪里哪里看哪里哪里看哪里你给我到了吗哥哥你哪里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 好的。有用。我啊陪要要不。我就啊你那个呢那么送你嘛送的。你也陪要呢不懂那了。那送的。嗯不对。那说的哈就把都输了大家都没来。我那个呢这么一小屋但他都哎有点来不不。别好路嘛嘛送的你还得绕街那个大呗。阿妹啊那个啊你。你那那不来查啊，不弄那闹样的。我操嘞，来来，你来，你来比比说，那我试试说来着。
นี่ฮะเนี่ยกี่ชาติแล้วเนี่ยชิบะเลยดิพี่เหรอดิถ้ามาเนี่ยชื่อลงมาดินอนตะแหน่งเลยกูค้ํามันไม่รู้ฟูเลยไอ้ปีเนี่ยโหเชียร์ๆๆมาแค่จะโดนเนี่ยถ้าซ่าลงขึ้นน่ะเอ๊ะบ่าทีนี้คาราขึ้นโหลไล่แต่มาซ่ามั่วอยู่นี่วีมันซ่าแล้วลงเนาะดีไปนานี้เนี่ยปู่ซ่ามั่วมันเนี่ยพี่เนี่ยซ่ามั่วพี่จริงๆเนี่ยก่อนอ่ะเอาสอดิซ่ามั่วอ่ะงาด้วยอิจฉาซ่ามั่วเลยสมัยหุบดิไม่ซ่ามาเนี่ยซ้อซ้อมาเปล่าတော့นี่กองมาเลยอายุทางไล่ปั๊วมาสุอะกูบ่มาดิตัวอายุทางไม่ต้องแล้วกูเนี่ยกูอ่ะจ้องแต่มั้ยสุลงงาจ้องขอละไล่ไอ้นี่อย่าจะอยู่จ้องๆอืม